इज दिस तुम्हें पिक्चर को चित्र जो अच्छी द स्मॉल पैराग्राफ इन ब्रैकेट अबाउट द पिक्चर से पिक्चर विषय अबाउट 200 years ago प्राय 200 वर्ष पूर्वे when hardly anyone thought of fighting against the British India when hardly anyone thought of माने जेतेबेले केही के भारत ब्रिटिश सरकार विरोध में लड़ाई करिया କଥା मध्य भाबी नथिबे when hardly anyone thought of fight against the British in India tilka Majhi a santal of Bhagalpur in Bihar fought against them and was handed by the British କହିଲା प्राय 200 वर्ष पूर्व जेतेबेले केही केबे भारत ब्रिटिश सरकार विरोध में लड़ाई करिया भाबी मध्य नथिबे तिलक माझी जोटा कि बिहार स्थित भगलपुर बिहार तिलका माझी सांताल जी थे माने कौन सांताल विरोध में भगलपुर बासिंदा जी सांताल विरोध में कौन क्या विरोध में इंग्रेज मान विरोध में लड़ाई करते ब्रिटिश सरकार फांसी आवर हिस्ट्री बुक डू नॉट मेंशन हिज नेम आमर इतिहास पर नाम उल्लेख नहीं वी हैव फॉरगेटन दिस ग्रेट मैन हु सैक्रिफाइस्ड हिज लाइफ फॉर कंट्री आमे माने ई महान व्यक्ति देश पई निजर जीवन देइथिले एमा आम मानकु स्वाधीन रास्ता देखिथिले आमे तम कोन भूली जाइछे वी हैव फॉरगेटन द ग्रेट मैन हु सैक्रिफाइस्ड हिज लाइफ जीवन को बलि दे देहिंती फॉर द कंट्री देश पई एंड सो वाज द पाथ ऑफ फ्रीडम आ हमर माने जो स्वाधीनता रास्ता देखाइथिले किंतु आमे तम कोन भूली जाइछे हियर यू विल रीड अबाउट द ग्रेट मैन आसंतु एटा से विश्व भितर बा ए जो विषय रे आमे से महान व्यक्ति विषय कोन पढिबा बुझियला सो स्टार्ट करिबा कहला देखो कहला इन 1750 तिलका माझी वाज बोर्न इन मुर्मू फैमिली इन ए स्मॉल विलेज नियर भागलपुर इन बिहार कहला 1750 मसीह रे बिहार रो भगलपुर निकटस्थ एक छोट ग्राम रे एक मुर्मू परिवार रे तिलक माझी कोन जन्म ग्रहण करथिले द विलेज इज नाउ कॉल्ड तिलकपुर किंतु से जो विलेज रो ना भी हे कोन तिलकपुर बोली हो जाइछि द मुर्मू आर प्रीस्ट एमंग द सांताल्स मुर्मू माने सांताल मानक मध्ये कोन पूजारी अटंती मुर्मू माने जो सांताल आदिवासी रहले से मानक मध्ये कोन पूजारी अटंती प्रीस्ट तो कोन जो पंडित बा पूजारी से मानक मध्ये पंडित अटंती के मुर्मू माने सो तिलक यूज्ड टू वर्शिप मरंग बुरु सो तिलका यूज्ड टू वर्शिप माने तेणु तिलक बहुत छोट बयस रु मरंग बुरु को पूजा करुले मरंग बुरु फ्रॉम हिज अर्ली डेज तेणु से बहुत छोट बयस रु मरंग गुरु कोन पूजा करुथिले बुझिउछि as the days went by he grew up to a religious man as the days went by माने दिन पर दिन बीतिया सहित से जने धार्मिक व्यक्ति भाबरे कोन बढ़ी चलिले people of all religions had great love and respect for him people for of all religions माने सबु धर्म लोक मानकर तांका प्रति कोन अशेष भल पाइबा and they called him तिलक बाबा आ कोन तिलक बाबा बोली कोन डाकुथिले मध्य तिलक was also very good at using bows and arrows तिलक was also very good at using bows and arrows तिलक धनुतीर प्रयोग करिवारे निपुण मध्य थे तिलक कोन धनुतीर तिलक was also very good तिलक धनुतीर प्रयोग करिवारे कोन निपुण मध्य थिले with bows using bows and कोन arrows धनुतीर प्रयोग करे कोन निपुण मध्य थिले there is known in this area who could surpass him at shooting arrows from a bow मतलब there was none of his area तांकर से अंचल रे एपरी केही नथिले जे कि could surpass him at shooting arrows from a bow कि धनुरु तीर चलन रे तांकोठु आगे जाई परिबो बुझले नै he used to train the young man of the village in the shooting arrows से ग्रामर युवा मानन को तीर चलन रे तालीम दउथरे जो ट्रेन मान तालीम दवा से जो ग्राम युवक रहले तांको सब तालीमी दउथिले बुझौछि सो देखो पार्ट 2 टा पढिबा तो सांताल्स आज यू नो तो सांताल्स आज यू नो सांताल माने तू जानिथिबो आर फ्रीडम लविंग पीपल माने स्वाधीनता प्रेमी लोक मान इन दोस डेज दे लिव्ड ए फ्री लाइफ विदाउट एनी आउटसाइड कंट्रोल इन दोस डेज दे लिव्ड ए फ्री लाइफ माने सेते बेले कोन
ସେମାନେ ବାହାରର କୌଣସି ନିୟନ୍ତ୍ରଣ ବିନା ସ୍ୱାଧୀନ ଜୀବନଯାପନ କରୁଥିଲେ। They cleared the forest, prepared fields and grew different kinds of crops. ସେମାନେ ଜଙ୍ଗଲ ସଫା କରୁଥିଲେ, ମାନେ clear the forest, ଜଙ୍ଗଲ ସଫା କରୁଥିଲେ, ତାଙ୍କର ଜମି ପ୍ରସ୍ତୁତ କରୁଥିଲେ and grew different kinds of crops. ଆଉ ସେଠାରେ ବିଭିନ୍ନ ପ୍ରକାର ଶସ୍ୟ ମଧ୍ୟ ଉତ୍ପନ୍ନ କରୁଥିଲେ। The king had little control over them. ରାଜାଙ୍କର ତାଙ୍କ ଉପରେ ବହୁତ କମ୍ ନିୟନ୍ତ୍ରଣ ଥିଲା। Once or twice a year they had to help the king. କଣ କହିଲା ନା ଦେଖ, କଣ କହିଲା ନା once or twice a year they had to help the king when there was a war. ବର୍ଷକୁ ଥରେ କିମ୍ବା ଦୁଇଥର ଯେତେବେଳେ ଯୁଦ୍ଧ ହେଉଥିଲା ସେମାନଙ୍କୁ ରାଜାଙ୍କୁ କଣ ସାହାଯ୍ୟ କରିବାକୁ ପଡୁଥିଲା। But after the Palasi battle the British became the rulers of Bengal, Bihar and Odisha. After the Palasi battle ମାନେ କିନ୍ତୁ ପଲାସି ଯୁଦ୍ଧ ପରେ ଇଂରେଜ ମାନେ ବେଙ୍ଗଲ, ବିହାର ଏବଂ ଓଡ଼ିଶାର ଶାସକ ହୋଇଗଲେ। The king of Bhagalpur came under the control of British. ଆଉ ଭଗଲପୁର ରାଜା ଇଂରେଜ ମାନଙ୍କ ଅଧୀନକୁ କଣ ଆସିଗଲେ। The British wanted to collect more money. ବ୍ରିଟିଶ ମାନେ ଅଧିକ ପଇସା ସଂଗ୍ରହ କରିବାକୁ ଚାହିଁଲେ। They asked the king of Bhagalpur for more money. ସେମାନେ କଣ ବ୍ରିଟିଶ ମାନେ ଅଧିକ ପଇସା ସଂଗ୍ରହ କରିବାକୁ ଚାହିଁଲେ, ଯେତେବେଳେ ସେମାନେ କଣ ଭଗଲପୁର ରାଜାଙ୍କୁ କଣ ଅଧିକ ପଇସା ମାଗିଲେ। The king in turn appointed outsiders to collect rent from the tribals. ସେମାନେ ତେଣୁ କଣ ରାଜା ଆଦିବାସୀ ମାନଙ୍କଠାରୁ ଟିକସ ଆଦାୟ କରିବା ପାଇଁ କଣ ବାହାର ଲୋକଙ୍କୁ କଣ ନିଯୁକ୍ତି କଲେ। Some tribal villagers were given as patas by some landlords. କିଛି ଆଦିବାସୀ କଣ ଜମିଦାରୀ ମାନେ ପଟା ହିସାବରେ ଦେଉଥିଲେ। The landlords asked the Santals to pay more taxes and often took away their property and lands. The landlords asked the Santals, the landlords ମାନେ ଜମିଦାର ମାନେ ସାନ୍ତାଳ ମାନଙ୍କ ଠାରୁ ଅଧିକ ଟିକେସ ଦାବି କଲେ ଏବଂ ବହୁତ ସମୟ ସେମାନଙ୍କ ଜମି ଏବଂ ସମ୍ପତ୍ତି ମାନ କଣ ଛଡ଼ାଇ ମଧ୍ୟ ନେଲେ। ବୁଝୁଛି। ତିଲକ did not like, କିନ୍ତୁ ତିଲକ ଏହାକୁ ପସନ୍ଦ କଲେ ନାହିଁ। He asked the Santals not to pay taxes. ସେ ସାନ୍ତାଳ ମାନଙ୍କୁ ଟିକସ ନ ଦେବା ପାଇଁ କହିଲେ। The Santals become a real problem for all the government. ସାନ୍ତାଳ ମାନେ ବ୍ରିଟିଶ ସରକାରଙ୍କ ପାଇଁ ଏକ ସମସ୍ୟା ହୋଇଗଲେ। To bring the Santals under control, a new collector was appointed in Bhagalpur. ମାନେ ସାନ୍ତାଳ ମାନଙ୍କୁ ନିୟନ୍ତ୍ରଣକୁ ଆଣିବା ପାଇଁ ଭଗଲପୁରରେ ଜଣେ ନୂଆ କଲେକ୍ଟର ନିଯୁକ୍ତି କରାଗଲା, ଜିଲ୍ଲାପାଳ ନିଯୁକ୍ତି କରାଗଲା। His name was କଣ କ୍ଲେୟରଲ୍ୟାଣ୍ଡ, ତାଙ୍କ ନାମ ଥିଲା କଣ ଥିଲା କ୍ଲେୟରଲ୍ୟାଣ୍ଡ। In different ways he tried to bring the Santals under control. ସେ ବିଭିନ୍ନ ପ୍ରକାରରେ ସାନ୍ତାଳ ମାନଙ୍କୁ ନିଜ ନିୟନ୍ତ୍ରଣକୁ ଆଣିବାକୁ ଚେଷ୍ଟା କଲେ। Under control ନିୟନ୍ତ୍ରଣ କରିବା। He appointed soldiers from other tribals to fight against the Santals. ସେ କଣ କଲେ ନା ସାନ୍ତାଳ ମାନଙ୍କ ଭିତରେ ଲଢିବା ପାଇଁ ଅନ୍ୟ ଆଦିବାସୀ ସମ୍ପ୍ରଦାୟର ସୈନିକ ମାନଙ୍କୁ କଣ ନିଯୁକ୍ତି କରାଇଲେ। ତିଲକ could not bear this. ତିଲକ ଏସବୁ ସହ୍ୟ କରିପାରିଲେ ନାହିଁ। He was looking for a chance to kill Clearland. ସେ କଣ କ୍ଲିୟରଲ୍ୟାଣ୍ଡ କୁ ହତ୍ୟା କରିବା ପାଇଁ କଣ ସୁଯୋଗ ଖୋଜୁଥିଲେ। ବୁଝିଲା। ଦେଖ ଆରେ ପାର୍ଟ 3 ଦେଖ। The chance came on the morning of 23rd January 1784. The chance came ମାନେ ବ୍ରିଟିଶ ସେ ଯୋଉ କଣ ସୁଯୋଗ ଆସିଲା। The chance came ସୁଯୋଗ ଆସିଲା on the morning 23rd January 1784। କେତେ 1784 ମସିହା ଜାନୁଆରୀ 23 ତାରିଖ ସକାଳେ। Clearland was riding to his house on horseback. Clearland ଘୋଡ଼ା ଚଢ଼ି ତାଙ୍କ ଘରକୁ ଫେରୁଥିଲେ। ତିଲକ shot an arrow from a distance and killed him the spot. ତିଲକ shot an arrow କଣ କଲେ ନା ତିଲକ କିଛି ଦୂରରୁ ଧନୁତୀର ମାରିଲେ ଏବଂ ତାଙ୍କୁ ଘଟଣାସ୍ଥଳ ସ୍ପଟ ବା ସେଇଠି କଣ ତାଙ୍କୁ ହତ୍ୟା ମଧ୍ୟ କରିଥିଲେ। The news of Clearland's death spread anywhere. କ୍ଲିୟରଲ୍ୟାଣ୍ଡର ମୃତ୍ୟୁର ସମାଚାର ଚତୁର୍ଦିଗରେ ଖେଳିଗଲା। The government brought more soldiers and weapons. ତେଣୁ ବ୍ରିଟିଶ ସରକାର ଆହୁରି ଅଧିକ ସୈନ୍ୟ ଏବଂ ହତିଆର ମାନ ଆଣିଲେ। But Tilak and his people fought about a year, killing many British soldiers with their arrows. କିନ୍ତୁ ତିଲକ ଏବଂ ତାଙ୍କ ଲୋକମାନେ ପ୍ରାୟ ବର୍ଷେ ପର୍ଯ୍ୟନ୍ତ ଲଢ଼େଇ କରି ବହୁତ ବ୍ରିଟିଶ ସୈନ୍ୟ କଣ ହତ୍ୟା କରିଥିଲେ। କୋଉଥିରେ ପୁଣି ତାଙ୍କ ଯୋଉ ତୀରରେ। At last they made a sudden attack on Tilak and his followers.
ଶେଷରେ ବ୍ରିଟିଶ ସିପାହୀମାନେ ତିଲକ ଏବଂ ତାଙ୍କ ଅନୁଗମୀମାନଙ୍କ ଉପରେ କ'ଣ ହଠାତ୍ ଆକ୍ରମଣ କଲେ। ତିଲକ ୱାଜ୍ ଆରେଷ୍ଟେଡ୍, ତିଲକଙ୍କୁ ବନ୍ଦୀ କରାଗଲା। ହି ୱାଜ୍ ମର୍ସିଲେସଲି ବିଟେନ୍, ତାଙ୍କୁ ଦୟାଶୂନ୍ୟ, ମର୍ସିଲେସ୍ ମାନେ ଦୟାଶୂନ୍ୟ, ମାନେ ଦୟା ଭାବ ନ ଦେଇକି କ'ଣ ମାଡ଼ ମରାଗଲା। ହିଜ୍ ହ୍ୟାଣ୍ଡସ୍ ୱେର୍ ଦେନ୍ tied to a horse and he was dragged all over ଭଗଲପୁର ଟାଉନ୍। ଏବଂ କ'ଣ କରାଗଲା ନା ତାପରେ ତାଙ୍କ ହାତ ଦୁଇଟି କ'ଣ ଏକ ଘୋଡ଼ାରେ ବାନ୍ଧି ସମଗ୍ର ଭଗଲପୁର ସହରରେ ଘୋଷାଳି ଘୋଷାଳି କ'ଣ ନିଆଗଲା। ବଟ୍ ତିଲକ ଡିଡ୍ ନଟ୍ ଡାଏ ଆଫ୍ଟର ଅଲ୍ ଦିସ୍, କିନ୍ତୁ ଏତେ ସବୁ ପରେ ମଧ୍ୟ ତିଲକ ମୃତ୍ୟୁବରଣ କରିନଥିଲେ। ସୋ ଦେ ହ୍ୟାଙ୍ଗଡ୍ ହିମ୍ ଫ୍ରମ୍ ଏ ଟ୍ରି, ତେଣୁ ତାଙ୍କୁ ଏକ ଗଛରେ ଟାଙ୍ଗି ଫାଶୀ ଦିଆଗଲା। ଦ ପ୍ଲେସ୍ ଇଜ୍ ନୋନ୍ ଟୁଡେ ଆସ୍ ତିଲକ ଛକ, ଏବେ ଏହି ସ୍ଥାନଟି କ'ଣ ତିଲକ ଛକ ନାମରେ କ'ଣ ଜଣାଯାଉଛି। ବୁଝଉଛି? ହିଷ୍ଟ୍ରି ୱାଜ୍ ଫରଗେଟେନ୍ ତିଲକ ମାଝି, ଇତିହାସ ତିଲକ ମାଝିକୁ ଭୁଲି ଯାଇଛି। ହିଜ୍ ନେମ୍ ଇଜ୍ ନଟ୍ ଫାଉଣ୍ଡ ଇନ୍ ଦ ହିଷ୍ଟ୍ରି ବୁକ୍ସ, ତାଙ୍କର ନାମ ଇତିହାସ ପୁସ୍ତକମାନଙ୍କ ନାହିଁ। ବଟ୍ ମେନି ପିପୁଲ୍ସ ହୁ କେମ୍ ଟୁ ଭଗଲପୁର ପେ ଦେୟାର ରେସ୍ପେକ୍ଟ ଟୁ ତିଲକ ଇନ୍ 1969, କିନ୍ତୁ 1969 ମସିହାରେ ସୀମାନ୍ତ ଗାନ୍ଧୀ ଖାନ୍ ଅବଦୁଲ ଖବର ଖାନ୍ କେମ୍ ଟୁ ଭଗଲପୁର, କହିଲା କିନ୍ତୁ ବହୁ ଲୋକ ଯେଉଁମାନେ ଭଗଲପୁର ଆସନ୍ତି ଯେମିତି ତିଲକଙ୍କୁ ସମ୍ମାନ ଜଣାନ୍ତି, ବୁଝ ନାହିଁ। 1969 ମସିହାରେ ସୀମାନ୍ତ ଗାନ୍ଧୀ ଖାନ୍ ଅବଦୁଲ ଗଫର ଖାନ୍ ଭଗଲପୁର ଆସିଥିଲେ। He went to ତିଲକ ଛକ where Tilak was changed and paid his respect to his great martyr. He went to ତିଲକ ଛକ, ସେ ତିଲକଙ୍କୁ ଫାଶୀ ହେଇଥିବା ତିଲକ ଛକକୁ ଯାଇଥିଲେ ଏବଂ ଏହି ମହାନ୍ତମ ଶହୀଦକୁ କ'ଣ ସମ୍ମାନ ଅର୍ପଣ କରିଥିଲେ। ତିଲକ was changed and paid his respect to this great martyr, ଆଉ କ'ଣ ଏବଂ ଏହି ମହାନ୍ତ ଶହୀଦକୁ କ'ଣ ସମର୍ପଣ କରିଥିଲେ। ସୁନ୍ଦର ବିଷୟ ତିଲକ ବିଷୟ, ଯୋଉଟା ଇତିହାସ ମନେ ରଖିବା କଥା, କିନ୍ତୁ